ଯିବାଟା ଯିମି। ଆଗୋ ଦୂତିକା ବୋଇଲେ ତୁମେ ଶୁଣ ଶ୍ୟାମଘନ। ଓ କଥା ଏ ପଚାରୁଅଛି ବାବୁ ଗୋ, କହିବ ବହନ। ଆଗୋ ବାବୁ, ଆଗୋ ତ୍ରେତୟାରେ ଅଯୋଧ୍ୟାରେ ଗୋ ରାଜା ଦଶରଥ ଘରେ ଆଗୋ ଜନମ ହୋଇଲ ବାବୁ ଗୋ ରାମ ଅବତାରେ। ବାବୁ ଗୋ, ବେଲେ ତ୍ରେତୟା ଯୁଗରେ ସେ ରାଜା ଦଶରଥରେ ଯେତେବେଳେ ଜନ୍ମଗ୍ରହଣ କରିଛ, ତୁମେ ରାମଚନ୍ଦ୍ରଙ୍କ ରୂପରେ ଜନ୍ମଗ୍ରହଣ କରିଛ। ଆଗୋ ପିତା ସତ୍ୟ ପାଳି ଯେବେ ବନକୁ ଯେ ଗଲ। ଆଗୋ ପିତା ସତ୍ୟ ପାଳି ଯେବେ ଗୋ ବନକୁ ଯେ ଗଲ। ପଞ୍ଚବଟୀ ବନରେ ଗୋ ବାସସ୍ଥାନ କଲ। ତୁମର ପିତାଙ୍କ ସତ୍ୟ ରକ୍ଷା କରବା ଲାଗି ତୁମେ 14 ବର୍ଷ ତାନେ ବନବାସ ଯାଇଥିଲ ଗୋ ବାବୁ। ହଏ, ହଏ। ହେଲେ ପଞ୍ଚବଟୀ ବନେ ତୁମେ ଯେତେବେଳେ ବାସ କରି ରହିଛ, ହଁ। ଆଗୋ ଏକ ଦିନେ ଲଙ୍କାରୁ ଗୋ ରାବଣ ଆସିଲା। କିଏ ରେ? କପଟ କରିଣ ଦେଖ ସୀତା ହରି ନେଲା। ବାବୁ ଗୋ, ହଁ। ଯେତେବେଳେ ପଞ୍ଚବଟୀ ବନେ ରହିଛ, ଦିନେ ରାବଣ ଆସିକରି ସୀତାଙ୍କୁ ଚୁରେଇ ନେଇଯାଇଛନ୍। ଯେତେବେଳେ ସୀତାକେ ଚୁରେଇ ନେଲେ, ତୁମେ ଯେତେବେଳେ ବାର୍ତ୍ତା ପାଇଲ ବା ପତାଟା ପାଇଲ, ସେନେ କେନ୍ତା କଲ? ଆଗୋ କେଉଁ ସ୍ଥାନେ ସ୍ନାନ କରି ଗୋ ଲଙ୍କାକୁ ଯେ ଗଲ। ଆଗୋ ରାବଣ ମାରିଣ ବାବୁ ଗୋ ବାହୁଡ଼ି ଅଇଲ। ଯେତେବେଲେ ରାବଣକେ ମାରବାର ଲାଗି ଲଙ୍କାକେ, ତାହେଲେ ତୁମେ କେନ୍ ଜାଗାରେ ଥିଲ? ଆର୍ ଲଙ୍କାକେ ଯାଇଥିଲ। ଆର୍ ରାବଣକେ ମାରିକି ଯେତେ ଫିରଲ, ଆଗୋ କେଉଁ ସ୍ଥାନେ ଅସ୍ତ୍ର ଶସ୍ତ୍ର ଗୋ ତୁମର ଧୁଇନ ଯେ ଥିଲ? ଆଗୋ କେଉଁ ସ୍ଥାନେ ଅସ୍ତ୍ର ଶସ୍ତ୍ର ଗୋ ତୁମର ଧୋଇଣ ଯେ ଥିଲ? ତାହେଲେ ଯେତେବେଲେ ରାବଣକେ ମାରିକିରି ଫିରିଛ, ତୁମର ଅସ୍ତ୍ର ଶସ୍ତ୍ର ଟାଙ୍ଗି ତରୁଆଲ କେନ୍ ଜାଗାରେ ଥିଲ, ସେ ଜାଗାର ନାଁ ଯଦି ମତେ କହିଦେବ, ତୁମର କଥା ମାନିକିରି ମୁଇଁ ଯିମି ଗୋ ବାବୁ। ସଖା, ଇଟା ଦୂତୀ କଥା ବୋଲି କଥା ହେଲେ କହୁଛନ୍ ଗାଁରେ ପିଲା। ଭାଜି ସା କଲା ଜନି ଆର୍ କେନ୍ତା ବିଚାର କରମା ନନି। ଏ ବାବୁ, ବାବୁ, କେନ୍ତା କରି ଦେଖ। ହଁ, ନାଇଁ, ନାଇଁ, ମତେ ପଚରେଇଥିତେ, ହେନ୍ତା କିଛି ମନ ଦୁଃଖ କରବାର ମନ ନାଇଁ ଥାଇ। ଆଗୋ ବାବୁ, ତୁମର ମା ବାପା କେନ୍ତା କେନ୍ତା ଅଛନ୍ ପୁତା? ଏସୁର ଚାଷ ବାସ କେନ୍ତା କେନ୍ତା ହେଲା? ଝୁରି କଙ୍କରା ମାଏଲ କି ନାଇଁ? ଏନ୍ତା ପଚରାଇ ଆସି। ସାଧା ବିକଲ କି ମଣ୍ଡି ଥି ଦେଲ, ମହୁଲ ପଡୁଛି କି ନାଇଁ? ଏନ୍ତା ପଚାରଲେ ମତେ ଖୁସି ଲାଗିଥିତା। ସଖା, ଦୂତୀ ଏନ୍ତା କଥା ନାଇଁ ପଚରାବାର କଥା। କାଏଁ କରି ଜାନିଛ? ଇଟା ତାକର ଗାଁ ଥି ରାମଲୀଳା ନାଟ କରସନ୍ କି ନି? ସୂର୍ପନଖା ବାଛସନ୍, ସୂର୍ପନଖା। ହଏ ଗୋ। ସେଥିର୍ ଲାଗି କାଏଁ ଗୋ? ହଏ, ହଏ। ଇଆଡ଼କେ ଯାଉଛେ କଥାବାର୍ତ୍ତା ଦେଖ। ଗୁଟେ କଥା, ଗୁଟେ କଥା ପିଲା। ଇଟା ଆମର ଦୂତୀ ନାଇଁ ସେ ବାଗିର୍ ଲାଗୁଛେ। ଆମର ଦୂତୀ ହେଇଥିଲେ ଆମର କଥା ମାନିକରି କେତେବେଲୁ ଯାଇ ସାରତେ ନ, ଆନି ସାରତେ ନ, କବାଟ ସରି ସାରତେ ନ, ଆମେ ଶୁଇ ଶୁଆ ଯାଏ। ହଁ, ହଁ। ହଏ, ହଏ, ଶୁଇବୁ। ଆଜିକାଲି ଦୁଇ ପ୍ରକାର, ତିନି ପ୍ରକାର ଦୂତୀ ରହୁଛନ୍। ହଁ। କାଁ କାଁ ଦୂତୀ କହ? କେନ୍ କେନ୍ଟା? ଆରେ ଅସଲି, ନକଲି ଆର୍ ଫସଲି ଦୂତୀ ବଏଲ। ହଁ। ତ ଅସଲି ଦୂତୀର କାମ ହଉଛେ? ଅସଲି ଦୂତୀ ରହିଗଲେ ଗୋପପୁରେ। ଯେ କାର୍ଯ୍ୟରେ ସିଦ୍ଧି। ହଁ, ହଁ। 2 ନମ୍ବର? ଯେନ୍ଟା କି ଫସଲି ଦୂତୀ, କାଥି କୁଡ଼ା ଯେନ୍ ଛପା ଯାଏ ସେଇଟା ବୋ। ଓ, ଫଟୁ, ଫଟୁ। ଫଟୁ ଭକୁଆ ବାଗି ଦେଖବା, କାଣା କରବା, ଇଟା ଦ୍ୱାରା କିଛି ନାଇଁ ହେବାକେ ଲାଗୁଛେ। ହଁ। ଇଟା ନାଇଁ ଜାନି ବଲ। ଯେ ଗୁଟେ କଥା କହ। କାଣା କହ? ଇ କଥାବାର୍ତ୍ତା ତ ମୁଇଁ ନାଇଁ ଜାନି। ଆର୍ ତୁମେ ଯ, ଫିରଲେ ମୁଇଁ ଇନ କାହା କାହାକେ ପଚରାଇ କରି ଆଇଲେ କହିଦେବି। ହେନ୍ତା କରବ। ହଁ। ଆଗୋ, ଆଗୋ, ଗୁଟେ କଥା, ତୁମେ ଯଦି କାଲକେ କହେବ ବେଲେ, ମୁଇଁ ଗଲେ କାଲକେ ବକ୍ତିରେ ଆନିଦେମି ତୁମକୁ। ହେନ୍ତା କଲେ ନି ହେବା? ବଏଲେ ଇନେ ନି ଜାନ, କାଲକେ ବକ୍ତିରେ ଯିମି। ଉଧାରୀ ନାଇଁ ଗୋ ଧନ ବଏଲେ ନ। ସଖା ହୋ। ଓ! କାଏଁ ବୋଲସନ୍ ଜାନିଛ? କାଁ ବୋଲସନ୍? ଆରେ ତୁ ହେଲେ ପାରୁଆ, ମୁଁ ହେବି ଛଞ୍ଚାଣ, ଛାଞ୍ଚି ନେବି ତୋର ମୁଣ୍ଡ। ହଁ। ଆରେ ବକ୍ଷ ଫଟାଇ ରୁଧିର ଖାଇବି, କରିଦେବି ଖଣ୍ଡ ଖଣ୍ଡ। ଆରେ ଗାଈ ହୋଇ ପୁଣି ତାଲୁ କଚାଡୁଛୁ, ଦେଖ ବୋଲେ କି ଛାଡ଼ିବ ଷଣ୍ଢ। ଆରେ ବୋଲେ କି ଛାଡ଼ିବ ଷଣ୍ଢ ଲୋ କାଲି ପୁଇ, ଦେଖ ବୋଲେ କି ଛାଡ଼ିବ ଷଣ୍ଢ। ତୁମର କଥାବାର୍ତ୍ତା ମାନେ ଯେନ୍ତା ହିସାରେ ନି ଯାଉଛେ, ତମେ ଝୁକବ। ମା, ଆଇଲି କି ନି ଆଇଲି, ମତେ ଆଉ ଅଲଗା କାଣା କହବାର କଥା, ଏକେବାରେ କାଲି, କାଲି ବିଲାଙ୍ଗ, କାଣା କାଲି ବିଲାଙ୍ଗ? ଆଗ ନାଇଁ, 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 ହେବାର କଥା ପଚରାଇଥିଲେ। କାଲି ତ ଦିଲ ବାଲି ହେ, କାଲି ଦିଲ ବାଲି। ନମସ୍କାର। ଗୁରି କାଁ ଲେଖା ଘୁରି ଘୁରି ପିବୁ ଭାଲ, ହେ ଗୁରି ଏକଲା ରାନ୍ଧବା, ମୁଇଁ ରାନ୍ଧି ନି ପାରେ। ଏ ତୋର ହାତଟା ଅସ୍କର ଲାଗ୍ସି। ଇ କାଲି ବିଲେଇ ବୋଲି ତ ଗାଡ଼ୁସା ବିଘ୍ନ ମତେ ଛାଡ଼ି ଦେଇଥିଲା 10 ବରଷ ହେଲା, 11 ବର୍ଷ ନ ମୁଇଁ ଆଇଛେ ଫେର୍। ସଖା, ବିଘ୍ନ ବାବୁର କାଏଁ ଦୋଷ ଅଛେ? ଓଡ଼ିଆ ସେମାନେ ତାଇ ଗହଣ ନ ହୋଇ ବିଲେଇ ଘଟି ଆଲକାତ୍ରା ଢୋଲ ବାଗିର ଦିଶୁଛେ। ହଏ। ବଏଲେ ବୁବୁରା ଗହଣି ଥିଲା। ଛାଡ଼ରି ମାଝିକେ ଫେର୍ ଆଇଛନ୍ ତାମାନେ। ହଏ, ହଏ। ହେଁ? କେନ୍ତା ଜିଗରି ଜୁହାର କରି ଜାଣିଛ? ଇଆଡ଼େ ସାଡ଼େ ନାଇଁ, ଯେନ୍ଟା ପଚରିଛନ୍ କହିଦେମେ। ହଁ, କହ। ଦୂତୀ ଘରେ କାମ ହେଲେ, ଯେତେବେଲେ ରାମଚନ୍ଦ୍ର ତାମାନେ ଲଙ୍କାକେ ପ୍ରବେଶ କରିଥିଲେ, କେଉଁ ଜଳ ମଧ୍ୟରେ ସେମାନେ ସ୍ନାନ କରିଥିଲେ, ହଁ, ଆର୍ ଲଙ୍କାକେ ପଶିଥିଲେ? ବେଲେ, ନା ଗୋ, ତୁମେ ଇହାଦେ କାଁ ବୋଲୁଥିଲ? ଷଣ୍ଢ ବୋଲୁଥିଲ, ତୁମେ କାଏଁ ଥିଲ ଷଣ୍ଢ ଗୋ? ଆଗର ହଁ? କଥା ଧାରାକେ ଆସଲା, ଯେନ୍ ପିରିୟଡରେ ଯେତେବେଲେ ଆବାର କଥା ସେତେବେଲେ କହେତ ବୋଲେ କାମ। ଶିଖିଥିତ ବୋଲେ ସେ ମତରେ କହେତ। ତମକେ ତ ସେ ଧାରା ଜଣା ନାଇଁ ନ। ହଏ ଗୋ, ତମକୁ ବେଲେ ଜଣା ଅଛେ, ମାଏପର ପେପର ଖିଆ ଷଣ୍ଢ। ଗାଡ଼ି ପଲେଇ ଗଲା ପଛାଡ଼େ, ଦୂତୀ ହାତ ମାରଛି ଯେ କରି, ର, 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 ବୋଲେ ଗାଡ଼ି ଆର୍ ଅଟକିବା। ଆଗ କାଁଚ ଦ୍ୱାରା ନି ଦେଖେ କେଁ? ବାବୁରେ, ଆହା ଶୁଣ, ଶୁଣ, ଓ ଦୂତିକା ଗୋ, ହଁ, ତୁମେ ଶୁଣ ମନ ଦେଇ, ହଁ, ଆର୍ ଯାହା ପଚାରିଲ ସଖୀ, ଦେଖ ଦେବି ଗୋ ବୁଝାଇ। ସଖା ହୋ, ଆଗୋ ଯାହା ପଚାରିଲ ରାମା, ଜଣ ଗ୍ରନ୍ଥେ ନାହିଁ। ହଏ, ହଏ। ଆଗୋ ଯାହା ପଚାରିଲ ରାମା, ଜଣ ଗ୍ରନ୍ଥେ ନାହିଁ। ହଁ। ଆର୍ ଇନୁ ସେନୁ କରି ବିଲେଇ ଗୋ ପଚାରୁଛୁ ତୁହି। ସଖା ହୋ, 72 ରାମାୟଣ 73 ଭାରତ ବୋଲସନ୍। ହଁ, ହଁ। ଇଟା ରାମାୟଣରେ ଲେଖା ନି ନ ସଖା। ଦୂତୀ ଯେନ୍ କଥାବାର୍ତ୍ତା ମାନେ ପଚରଉଛନ୍। ହଁ, ହଁ। ଯାହି ତାହି କରି ପିଲା କେ ଦେସି ତ ଥୁଇ ବୋଲଛନ୍ ୟା ବୁଝି। ହଏ, ହଏ। ନା ଗୋ, ହଁ। ରାମାୟଣର କଥା ତ ପୁଛଲା, ରାମାୟଣ କି ନାନୀ ନ। ଯଦି କଥାବାର୍ତ୍ତା ରାମାୟଣ ଥି ବାହାରବା ଆଜ୍ଞା, ହଁ। ଇ ଗାଁରେ ବି ରାମାୟଣ ରଖିଥିବେ। ହଁ। ଆନ ଚେକ୍ କର। ଯଦି ବାହାରି ଗଲା ଆଜ ରାତିରେ ପଇସା ନି ଦେବ ମ୍ୟାନେଜର କେ, ସେ ସବୁ କ୍ଷତିପୂରଣ ମୁଇଁ ଦେମି। ତୁମେ ଦେବ? ହଁ। ସତେ ଦେବ? ଆଉ? ତାହେଲେ କହ। ସଖା ହୋ। କହ ତାଲି ତ। ଆର୍ ଯାହା ପଚାରିଲ ରାମା, ଜଣ ଗ୍ରନ୍ଥେ ନାହିଁ। ଆର୍ ଇନୁ ସେନୁ ଖଞ୍ଜି ଦୂତୀ ଗୋ ପଚାରୁଛୁ ତୁହି। ତୃଷ୍ଣା ହେ ନଈ। ଆଚ୍ଛା, ଆଚ୍ଛା। ହେ ଜଳେଶ୍ୱର ତୀର୍ଥେ ଦୂତୀ କରିଣ ସ୍ନାନ। ହେ ଲଙ୍କା କଟକକୁ ଦେଖ କରିଲି ଗମନ ଗୋ, କରିଲି ଗମନ। ଆଗୋ ଦୂତୀ, ହେ ଲଙ୍କା କଟକକୁ ଦେଖ ଗମନ ଯେ କଲି। ହଁ, ହଁ। ହେ ଲଙ୍କା କଟକକୁ ଦେଖ ଗମନ ଯେ କଲି। ହେ ଦଶାନନ ଦଶ ଶିର ଯାଇ ମୁଇଁ ବଧିଲି ଗୋ, ଯାଇ ଯେ ବଧିଲି। ସଖା ହୋ, ତ ଜଳେଶ୍ୱର ତୀର୍ଥ ମଧ୍ୟରେ କେବଳ ରାମଚନ୍ଦ୍ର ପ୍ରଭୁ ସ୍ନାନ କରିଥିଲେ ଆର୍ ଲଙ୍କାକେ ପ୍ରବେଶ କରିଥିଲେ। ଯେତେବେଳେ ଲଙ୍କାକେ ଯାଇକରି ସେଇ ଦଶ ଶିର ଦଶାନନକେ ବଧ କରି ସାରିଲେ, ହଁ, ହଁ। ତାପରେ କେନ୍ତା ହେଲା ଜାନିଛ? କାଁ ହେଲା? ହେ ବଡ଼ ଭାଇ ବିଭୀଷଣ ତହିଁ ଥିଲା ଜାଣ। ହଁ। ହେ ବଡ଼ ଭାଇ ବିଭୀଷଣ ତହିଁ ଥିଲା ଜାଣ। ହେ ଲଙ୍କା କଟକରେ ତାକୁ ହେ କରିଲି ରାଜନ ଗୋ, କରିଲି ରାଜନ। ନା ଗୋ ବାବୁ। ହଁ। ଏ ମା, ତୁମ ଲଙ୍କା ଗଲା ତୁମର ଭାଇଟେ ଅଛେ? ହଁ। ହଁ? ଥିଲେ ଗୋ। ମୁଇଁ ତ ତିନ୍ ଚାରିଟା ବୋଲି ସୋର୍ ପାଇଥିଲି, ଲଙ୍କାଗଡ଼ରେ ଫେର୍ ଅଛନ୍ ବୋଲି ମୁଇଁ କାହିଁ ଜାନତି ନା ଗୋ। ଇଟା କହୁଛ ଯେ ମୁଇଁ ସୋର୍ କରୁଛେଁ, ଜାନୁଛେଁ। ଯେ ତୁମେ କାହା କାହାକେ ଜାନିଥିଲ ଯେ? ମୁଇଁ କେ? ହଁ। ରାମ, ଲକ୍ଷ୍ମଣ ଆର୍ ଭରତ ଶତ୍ରୁଘ୍ନ ବୋଲି ଜାନିଛେଁ। ମା, ଫେର୍ ଚାରି ଲୋକକେ ଜାନିଥିଲ। ହଁ। ଆଗୋ, ଯେନ୍ଟା ମୋର୍ ବଡ଼ ଭାଇ ବିଭୀଷଣ, ହଁ। ସେମାନେ ଲଙ୍କାରେ ଯାଇକରି ଥିଲେ ରାବଣର ଭାଇ। ତାନେ ବଢ଼ିକିରି ତାନେ ଜନ୍ମ ଗ୍ରହଣ କରିଥିଲେ। ହଁ। ହଏ ଗୋ। ବାବୁରେ, ଯେତେବେଳେ ରାବଣକେ ବଧ କରାଗଲା, ହଁ, ହଁ। ତେଣୁ ରାମଚନ୍ଦ୍ର କାଣା କଲେ, ତାଙ୍କର ବଡ଼ ଭାଇ ବିଭୀଷଣକେ ତାପରେ ଲଙ୍କାରେ ରଜା କରିଦେଲେ। ହଁ। ଆର୍ ସେନୁ କାଣା ହେଲା ଜାନିଛ? ସେନୁ କାଣା କଲ? ଆଗୋ ଯେତେବେଳେ ହେ ଲଙ୍କାରୁ ଗୋ, ମୁଇଁ ତ ବାହୁଡ଼ି ଆସିଲି। ହଁ। ଯୋଜନେକ ତୀର୍ଥେ ଯାଇ, ହେ ଦେଖ ସ୍ନାନ ଯେ କଲି। ହେ ବାବୁରେ। ଆଗୋ, କେନେ ଧୁଇଲ? ତୁମର ଅସ୍ତ୍ର କେନେ ଧୁଇଲ? ଗଲା ବେଲେ ଜଳେଶ୍ୱର ତୀର୍ଥରେ ସ୍ନାନ କରିକି ରାମଚନ୍ଦ୍ର ଯାଇଥିଲେ। ହଁ, ସେଟା ତ। ଯେତେବେଳେ ସେନୁ ବାହାରି ଆସିଲେ, ହଁ। ଯୋଜନେକ ତୀର୍ଥରେ ଯାଇକରି ତାମାନେ ଗଧା ପଧା କରି ଅସ୍ତ୍ର ଶସ୍ତ୍ର ସବୁ ଧୁଆ ତା କରିକି ରଖା ରଖି କଲେ। ଓହୋ, ହେନ୍ତା। ହେଲା କେ ପଚରା। ଆଗୋ, ଆଗୋ, ଇଟା ହେବାରଟା ହେଲା। ହେଲେ ଜମିନ ଘିନବୁ, ପର୍ଚା ଥିବାର କଥା, ନାହେଲେ କାଲିଆ ଯୋଜନା ପଇସା ନି ପଡ଼େ। ନା ଗୋ। ଯଦି ତୁମେ ଯେନ୍ କଥାଟେ କହେବ, ସେ କଥାର ତାର ପୁରା ଲେଖା ଥିବାର କଥା। ପର୍ଚା ଦରକାର। ତୁମେ ନିଜେ କହୁଥିଲ ଯେ ରାମାୟଣରେ ନାଇଁ ନ ବୋଲିକରି, ତାହେଲେ କେନ୍ଥି ଅଛେ? ସଖା ହୋ, ତାହେଲେ କେନ୍ ପୁରାଣରେ ଅଛେ ତୁଇ ଯେ ପ୍ରମାଣ ମାଗୁଛନ୍? ହଁ। ସତ୍ କଥା ଇଟା ବି। ଆଜ୍ଞା ମାନେ ଭାବୁଥିବେ ପିଲାଟା ତ କହିଦେଲା, ହେଲେ ପ୍ରମାଣ କେ ଦେଇଛି? ଆଗୋ ସ୍କନ୍ଦ ପୁରାଣରୁ ଦୂତୀ ଗୋ। ହଁ। ହେ ମୁଇଁ ତ କହିଲି ବୁଝାଇ। ଆଗୋ ସ୍କନ୍ଦ ପୁରାଣରୁ ଦୂତୀ ଗୋ, ହେ ମୁଇଁ ତ କହିଲି ବୁଝାଇ। ହେ ଯେବେ ଅବିଶ୍ୱାସ କର, ହେ ତୁମେ ଦେଖିବ ଯାଇ। ଯଦି ଡାଉଟ ଲାଗୁଛେ, ସ୍କନ୍ଦ ପୁରାଣ ଚେକ୍ କରି ପାର ବୋଲ। ଆଗୋ ବାବୁ, ସ୍କନ୍ଦ ପୁରାଣ ହଉଛେ ନଅ ଖଣ୍ଡ, ତାହେଲେ କେନ୍ ଖଣ୍ଡରେ ଅଛେ? ଖାଲି ସ୍କନ୍ଦ ପୁରାଣ ବୋଇଲେ ହେଇଯିବ କେ ବାବୁ? ନାଇଁ, ନାଇଁ, ନାଇଁ। ଗୁଟେ କଥା ସଖା, ଇ ଠାକୁର ପଲି ଏଇଟା କେନା ଟିଭି ଥୁଇଛନ୍, ଭାଲ କିନା ମ୍ୟାଚ୍ କରଉଛନ୍। ଆଁ? ଇ ଠାକୁର ପଲେ ଧରେନ୍, ତାନେ ଟିଭି ପଙ୍ଖା କିଛି ନି ରଖି ସତ୍, ହେଲେ ମୁଇଁ ରଖିଛେଁ। ହଁ। ମୁଇଁ ରଖିଛେଁ। ସଖା। କାଣା ଜାନଛ? ଯଦି ମ୍ୟାଚ୍ ଚାଲିଥିସି, କେନ୍ ପୁରାଣ ଥି ଅଛେ, କେନ୍ ଖଣ୍ଡରେ ଅଛେ, କେତେ ଅଧ୍ୟାୟରେ ଅଛେ, ଇ ସବୁ କୁହାଯାଏସି। ଆରେ ଏଇଟା ମ୍ୟାଚ୍ ନାଇଁସି। ଆଗୋ ମୋର୍ ଲେଖେନ୍ ମ୍ୟାଚ୍ ଯଦି ତୁମେ କହବ ବେଲେ ସକାଲ ମୋର୍ ସ୍କୁଟି ଦେମି, ନେଇକି ଯିବ। ହଁ। ହଁ। ତାହେଲେ ଗୁଟେ କଥା ସଖା, କାଲ୍ ଧରବ ଆର୍ ଉଡ଼ବ ତ ଦେଖମି ଦୂତିର୍ କେତେ ଅଛେ ଯେ। ନେଇକି ଯିବ ଦେମି। ବାବୁ, ତ ଦୂତି ଘରେ କହିଥିଲେ ଯେ କେନ୍ ବୋଇଲ? କେନ୍ ଖଣ୍ଡରେ ଅଛେ? ବାବୁରେ। ତାନେ ସ୍କନ୍ଦ ପୁରାଣ ତାନେ ନଅ ଖଣ୍ଡ ଅଛେ, ତାହେଲେ ନଅ ଖଣ୍ଡ ଭିତରେ କେନ୍ ଖଣ୍ଡରେ ତାନେ ସେ କଥାଟା ଅଛେ? ଏ ପିଲା, ଆଗୋ ସ୍କନ୍ଦ ପୁରାଣରେ ଦୂତି ଗୋ ପ୍ରମାଣ ରହିଛି। ଆଗୋ ରେବା ଖଣ୍ଡ ଦେଖ ଯାଇ, ଆଗୋ ପ୍ରିୟ ସଖୀ। ଏ ବାବୁରେ, ଆଗୋ ରେବା ଖଣ୍ଡରେ ଦୂତି ଗୋ, ହଁ। ଦେଖ ପ୍ରମାଣ ରହିଛି। ହଏ ଗୋ। ଆର୍ କହିଦେଲି ବାଛି ବାଛି ଆଗୋ ପ୍ରିୟ ସଖୀ। ଦୂତି। ୱା, ୱା। ତ ସ୍କନ୍ଦ ପୁରାଣ ରେବା ଖଣ୍ଡ ଦେଖବ। ହଁ। ଯଦି ରେବା ଖଣ୍ଡରେ ନି ବାହାରବା, ବାବୁକେ ମିସ୍ କଲ୍ କରବ ଆର୍ ପଚରାବ ଫିର। ଏଁ? ହେଟା କାଲକେ ସକାଲୁ ନିକେ ବହି ମାଗମି, ଦେଖମି ଆର୍ ତାପରେ ଗାଡ଼ି ନେଇକି ଯିବ। କହ ସୁନା ମୋର୍ ବନମାଳୀ ଗୋ, କହ ରାଜା ମୋର୍ ବନମାଳୀ। ଭାଙ୍ଗିଥିଲେ ଗଢ଼ି ଦେବି ଗୋ, ହଜିଥିଲେ ମୁଇଁ ଖୋଜି ଦେବି। କହ ସୁନା ମୋର୍ ବନମାଳୀ ଗୋ, କହ ରାଜା ମୋର୍ ବନମାଳୀ। ବାବୁ ଗୋ, ତୁମରଟା ଯଦି ଭାଙ୍ଗି ଯାଇଛେ ବେଲେ ମୁଇଁ ଗଢ଼ି ବି ଦେଇ ପାରମି, ହେଲେ ହଜି ଯାଇଛେ ବେଲେ ମୁଇଁ ଖୋଜି ବି ଦେଇ ପାରମି। ଏଁ? ଆଗୋ ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ଏଁ? ଖୋଜି କରି ଆନି ଦେଇ ପାରମି। ଆର୍ ଏନ୍ତା ଭଙ୍ଗା ରୁତା ଅଛେ ବେଲେ ମୁଇଁ ଭାଙ୍ଗି ଦେଇ, ତାନେ ଗଢ଼ି ବି ଦେଇ ପାରମି। କାଏଁ କି ମିସ୍ତ୍ରୀନ ଗୋ। ହଁ। ମିସ୍ତ୍ରୀ କରୁଛେଁ। ନୁନା ସରକାର ଦେଖି ସମାନ କରସ କା ବୋଲଛେ। ପୁରା ସମାନ। ହେଁ? ଆଗୋ ବାବୁ। ହଁ। ଗୃହର ପିରତି ମାନ ମୁଇଁ ଛାଡ଼ି ଆଇଲି ଗୋ ଧନ, ମୁଇଁ ଛାଡ଼ି ଆଇଲି ଗୋ ଧନ। ହେ ତୁମ ଡାକ କର୍ଣ୍ଣେ ଶୁଣି ଗୋ ସରମେ ବୋଇଲି ଚାଲି। କହ ସୁନା ମୋର୍ ବନମାଳୀ ଗୋ, କହ ରାଜା ମୋର୍ ବନମାଳୀ। ବାବୁ ଗୋ, ହଁ। ଆମର୍ ବୁଢ଼ା ଲାଜେ ଟିକେ ହଉଛନ୍ ଗୋ। ହେଲେ ବଇଦେଶର ଆଗେ ଆଗେ କାଁ କରବ, ହେଲେ ଟିକେ ଲାଜେ ହଉଛନ୍। ନାଇଁ ହେବେ କେ? ଆଗୋ କି ପାଇ ଡାକିଲ ପୁଣି ଗୋ, ଛୁଆ କାନ୍ଦେ ମୋର୍ କୁଇଁ କୁଇଁ ଗୋ, ବାବୁ କାନ୍ଦେ ମୋର୍ କୁଇଁ କୁଇଁ। ଆଗୋ ବାବୁ, ମୋର୍ ଘରେ ଛୁଆ ପିଲା କାନ୍ଦୁଥିବେ, କାଁ ଥିଲେ ବୁଢ଼ା ବି ପଲେଇ ଆଇଛନ୍ ବେଲେ, ସେ ଛୁଆ ପିଲା ଘରେ ଛାଡ଼ିକିରି ପଲେଇ ଆଇଛେ। ଆଗୋ କେତେଟା ଛୁଆ ଯେ ଗୋ? ଇହାଦେ ଗୁଟେ ଛୁଆ ହେଇଥିଲା, ବଡ଼ ହେଲାନ ଯେ। ଏଟା ବଡ଼ଟା, ସାନଟା ବେର ଅଛେ ତାଲି। ସେ ସାନଟା ଯେନ୍ ପିଉଛେ ତା? ପିଉଛେ ତାଲି ଗୋ। କାନ୍ଦବା ନାଇଁ, ଛାଡ଼ିକିରି ଆଇଛୁ ବୋଇଲେ। ଇ ବୁଢ଼ା ବି ଦେଖ ତ ଛାଡ଼ିକିରି, ଆଗୋ ଟାୟାର ଦେଇକିରି ଆଇଛ କି ନି ଆସି? ଟାୟାର ଦେଇଛ କି ନି? ହଁ, ପିଇଛେ ପରେ ଗୋଟା ଦେଇଛ। ଆଗୋ ବାବୁ, ଆ ଗୃହର ଆଲୋକ ତ, ଆର୍ କି ପାଇଁ ଡାକିଲ ପୁଣି ଗୋ? ଛୁଆ କାନ୍ଦେ ମୋର କୁଇଁ କୁଇଁ ମା, ବାବୁ କାନ୍ଦେ ମୋର କୁଇଁ କୁଇଁ। ଏ ଗୀତେ ବାସା ଡମରୁ ଗୋ, ଏତିକି ବିନତି ମୋର ମା, ଏତିକି ବିନତି ମୋର। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆହେ ଶ୍ରୀକୃଷ୍ଣ ବୋହିଲେ ଜାଣୁ ନାହିଁ କି? ହଁ। ରଙ୍ଗା ଅବତାର ଯହିଁ ପାଇକି ଗୋ ଗୋପାଳଣି ତଳେ ମୁହିଁ। ଆରେ ଆଜ ଯାଏ ବଶ୍ୟ କରିବଇଁ ରାସ। ଦୂତୀ। ଓଏ। ଆଗୋ ଆଜ ଯାଏ ବଶ୍ୟ କରିବଇଁ ରାସ। ହଏ, ହଏ। ହେ ଦୂତୀକେ ଗୋ। ହଁ, ହଁ। ସଖୀରେ ଗୋପୀମାନେ ହେଲେ ନାହିଁ ଗୋ, ଗୋପୀମାନେ ହେଲେ ନାହିଁ। ନା ଗୋ ବାବୁ, ଇ ଗୋପପୁରେ ଯେତିକି ଗୋପୀ ଅଛନ୍, କିହେ ତମକୁ ନି ଚିହ୍ନି? ନାଇଁ। କିଏ ତୁମର ବିନା ମତେ କିଏ ଜାନିଛେ ଇନ ଭଲ କରି ଗୋ? ମୋର୍ ବିନା ଆର୍ କିହେ ନି ଚିହ୍ନି। ଆର୍ ତମେ ଏ ଦିନେ ମତେ ଉଦ୍ଧାର ନାଇଁ କରବ। ହଁ। ଇନେ ଆର୍ ମୋର୍ ବୋଲିକିରି କିଏ ଅଛି? ଯେ ବାବୁ ଗୋ, ତାହେଲେ ତୁମର ଅସୁବିଧାଟା କାଣା? ତମକୁ କାଣା ଅସୁବିଧା ହେଲା ମତେ କହ। କହେବ ବେଲେ ସିନା ଜାନମି ଗୋ ବାବୁ, ନାହେଲେ କେନ୍ତା କରି ଜାନମି? କହିଦେ, କହିଦେ ପିଲା, କହିଦେ। ସଖା, ତାହେଲେ କହିଦେବାର ଲାଗି ପଡବା। ହଁ, ହଁ। ହୋଏ, ହୋଏ। ଆଗୋ ଦୂତୀ। ଉଏ, ଉଏ। ହେ ଆଜି ବେଲେ ବୁଡ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ। ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଏ ମିତୁଆ! ମା କିଏ ରେ? କେ ଜାନେ ମା, କେ ମୁଇଁ ଜାନିଛି ରେ, ତୋ ମା କାହେଲେ କହେସି ହେ। ଚିହ୍ନିଛୁ କାଁ ଗୋ ମା, କିଏ ଯେ? ମୁଇଁ ହେଲେ କେନ୍ତା ଜାନସି ଗୋ? ହେ ଆଜି ବେଲେ ବୁଡ଼ାକେ, ହେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହେ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ଆହା। ହେଇଥିବା, ହେଇଥିବା ନା ଗୋ। ସେ ଟିକିଲି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ଏଁ? ମାମୁଁ ଗୋ, ମୋର୍ ମକରକେ ନି କହେବାର୍ ତ, ହେମାନେ ତ ବାଙ୍ଗରିଟା। ହଏ। ଆଗୋ ଦୂତୀ। ଉଆ, ଉଆ। ହେ ଆଜି ବେଲେ ବୁଡ଼ାକେ ନଲକୁଆକେ ନେଇ ଯାଇଥିଲା ପାଏନ୍ ଗୋ, ହ ଦୂତୀ ନେଇ ଯାଇଥିଲା ପାଏନ୍, ସଜନୀ ନେଇ ଯାଇଥିଲା ପାଏନ୍। ହେଇ ସେ ଚିକନି କାଲି ଲହ ବାଙ୍ଗିରି ପୁଟକି ନନି କାର ଘରର ବୁହାସେନ୍। ହେ କାର ଘରର ବୁହାସେନ୍ ଗୋ ଦୂତୀ, କାର ଘରର ବୁହାସେନ୍। ତୁଇ ଲାଜ ନି ରଇଛାର୍ ପୁଅ। ଦୂତୀ। ଉଆ। ଆରେ କେନ୍ତା ହେଇଥିଲା ଜାନିଛ? କାଣା ଗୋ? ଆଗୋ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ସେ ନନିରେ ହାତେ ମେଟାଲ ଚୁରି। ମେଟାଲ ଚୁରି ପିନ୍ଧଛନ୍? ହଁ। ମେଟାଲ ନା ଗୋ ବାବୁ, ପଥର ମଝି। ତୁମେ ସବୁ ନିଘା କରୁଛ। ଆଗୋ ଦୂତୀ, ଉଆ। ଯାହାକେ ଯେ ଭଲ ପାଏସି, ହଁ, ତାର ନଖମୁଣ୍ଡିନୁ ଶ୍ରୀବାଲ ତକ୍ ଦେଖସି ଗୋ। ସତେ? ହଁ। ଆର୍ କାଣା ହେଇଛେ ଗୋ ବାବୁ? କେନ୍ତା ହେଇଛେ ଜାନିଛ? ହଁ, ହୁଏ। ଏ ଛାଡ଼ି ଦେଇଛେ ଲମ୍ବା ବେନି, ହାତେ ମେଟାଲ ଚୁରି, ନନିରେ ହାତେ ମେଟାଲ ଚୁରି। ହେ ଯା ତର ତର ମାରେ ସଲ ସଲ ଗରିଆ ଗଲା ପୁରୀ। ହଁ। ହେ ଯା ତର ତର ମାରେ ସଲ ସଲ ଗରିଆ ଗଲା ପୁରୀ। ତମେ କେନ୍ତା କଲ? ଆର୍ କେନ୍ତା ହେଇଥିଲା ନା ଗୋ ବାବୁ। ଆର୍ ତୁମେ କେନ୍ତା କଲ ଗୋ ପିଲା? ଆରେ ଠିଆ ହେଇଥିଲୁ ଆମେ ଦୁହି ଜଣ। ତୁମେ ଦୁଇ ଲୋକ? ଠିଆ ଉଠିଥିଲୁ, କାଁ କର? ଆମର ମୁରେ ମା। ହେମାନେ ଗୁହୁଡ଼ାରେ ଥିଲେ, ଆମେ ଦୁଇ ଲୋକ କାଁ କରତୁ? ଯେ କାଁ ହେଲା ସେନେ? କେନ୍ତା କଲେ ଜାନିଛ? କେନ୍ତା କଲେ? ଆରେ ବାବୁ। ଠିଆ ହେଇଥିଲୁ ଆମେ ଦୁଇ ଜଣ, ଦିଏ ଛିଟି ଦେଲା ପାଏନ୍। ସେ ନନି ଦିଏ ଛିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଛିଟି ଦେଲା ପାଏନ୍। ଏ ମା, ହେ ଭାଇ, କେ କରମ ହେଲେ କଲା କାଁ ଗୋ ଏଟା? ପାଏନ୍ ଛିଟି ଦେଲା ବେଲେ କରମ ହେଲା କଲା କାଁ ଏଟା? ଆମେ ଆର୍ କାଁ କରତୁ ରେ ମା, ଆମର ମୁଇଁ ହେଇଥିଲେ ପରେ ଧୁଇଲେ ହେଲେ ମୁଠେ ଛିଟି ଦେଇତି, ତୁମେ କେନ୍ତା ଆଗୋ କର? ଆମେ ଦୁଧପତିଆ ପିଲା ବେଶୀ। ମତେ ତ ଯାହାକି ଛାଡ଼ ମୋର କଥା। ହଁ। ଇ ମା ପର ଗେଠୁକେ, ହଁ। ଇଟାକେ ଜହ ଛିଟ। ମୁଇଁ ଛୁଆ ବେଲେ ହେନ୍ତା ହଉଥିଲି, ହଜହଜିଆ ହଉଥିଲି ଗୋ। ହଏ, ହେତିଲାଗି ତ। ଆଗୋ ଦୂତୀ। ଆରେ ଠିଆ ହେଇଥିଲୁ ଆମେ ଦୁଇ ଜଣ, ଦିଏ ଛିଟି ଦେଲା ପାଏନ୍, ସେ ନନି ଦିଏ ଛିଟି ଦେଲା ପାଏନ୍ ଗୋ ଦୂତୀ, ଦିଏ ଛିଟି ଦେଲା ପାଏନ୍। ହେଇ ସେ ଲୁହା ପାଙ୍ଗିରି ଚିକନି କାଲି ପୁଟକି ନନି, କାର ଘରର ବୁହା ସେ। ସେ ଲୁହା ପାଙ୍ଗିରି ଚିକନି କାଲି ପୁଟକି ନନି, କାର ଘରର ବୁହା ସେ। ଦୂତୀ। ଉଏ। ଆରେ କେନ୍ତା ଜାନିଛ? ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ବେଲେ ତୁମେ ଦୁହି ଲୁକ ଦେଖା ତୁକି ହେଲ କେ? ଯେତେବେଲେ ଆମର ଦୁହି ଲୁକର ମୁହଁଟା ପୁରା ସାମନା ସୁମନି ନି ହେଇଗଲା, ହଁ। ଏନ୍ତା ବଦରିଆ ଗୁଟେ ଚାଟି ଧରିଆ ହସିଟେ ହସି ଦେଲେ। କିଏ ହସଲା? ତୁମେ କି ତୁମର ମାଇ? ବାରି ହେଲନ। ହଁ, କିଏ ସେ? ମୁଇଁ କେନ୍ ମାଇ ମୁଆଁ ବୋଲଛେ। ହଁ, ମୁଇଁ ଡାଉଟରେ କହୁଛେ, ମୋର ମକର ହେଇଛେ ବୋଲିକରି। ନାଇଁ, ନାଇଁ, ମୁଇଁ ମାଇ ମୁଆଁ ତ ନାଇଁ ବୋଲବାର୍। ଗୋପ, ନାଇଁ, ତୁମେ ନାଇଁ ବୋଲବାର୍ ସତ୍, ହେଲେ ଇ ଗୋପ ଉପରେ ଯେନ୍ ହିସାବରେ ତୁମେ କହୁଛ, ତୁମର ମାଇ ବିନୁ ଅନ୍ୟ ଲୋକ ହେନ୍ତାଟା ନାଇଁ ନ ଗୋ ବାବୁ। ଆଗୋ ଦୂତୀ, ଆରେ ସେ ଦେଖେଲା ମୁଇଁ ଦେଖେଲି, ସେ ଦେଖେଲା ମୁଇଁ ଦେଖେଲି ରେ, ସେ ଦେଖେଲା ମୁଇଁ ଦେଖେଲି। ତୁମେ କେନ୍ତା କଲ? ଯେତେବେଲେ ଆମର ଦୁହି ଲୁକର ମୁହଁ ପୁରା ସାମନା ସୁମନି ହେଇଗଲା, ଏନ୍ତା ପତ୍ରେ ଗୁଟେ ହସିଟେ ହସି ଦେଲେ, ହଁ। ସେତେବେଲୁ ମୋର ମନଟା ଖାଲି ଘାରି ହଉଛି। ହଁ, ହେଇଥିବା। ଆରେ ସେ ଦେଖେଲା ମୁଇଁ ଦେଖେଲି, ନାଇଁ ଲାଗୁଛେ ୱେନ୍, ମତେ ନାଇଁ ଲାଗୁଛେ ୱେନ୍ ଗୋ ଦୂତୀ, ନାଇଁ ଲାଗୁଛେ ୱେନ୍। କେନ୍ କେନ୍ ବାର ପଡ଼ବା? କଟକେ, ବେଙ୍ଗଲୋର ନେମା ନା ହେଲେ। ଦୂତୀ, ସେ ଚିକନି କାଲି ଲୁହା ବାଙ୍ଗିରି ପୁଟକି ନନି, କାର ଘରର ବୁହା ସେ। ଆରେ କାର ଘରର ବୁହା ସେନ୍ ଗୋ ଦୂତୀ, କାର ଘରର ବୁହା ସେ। ଦୂତୀ। ଉଏ। ଆକ୍ଚୁଆଲ ସେମାନେ କାହାର ଘରରେ? ହଁ। ଆରେ କେନ୍ ପଡ଼ାନେ ତାକର ଘର ଅଛେ? ହଁ। ଆର୍ ତାକର ନାଁ କେନ୍? ଟିକେ ପତା କରତ ବୋଇଲେ ବନେ ହେତା ଗୋ। ବାବୁ ଗୋ, ଖବର ଆନବାର ପଡ଼ବା। ହଁ। ହେଲେ, ହଁ, ସେ ଥିଲେ ସିନା, ଏବେ ସିନା ହେଇଯାଉଛେ, ସେ ବେଲେ ଆର୍ ଥିଲା କାଁ ଗୋ ପିଲା? ଆଗୋ ବାବୁ। ହଁ। ଆରେ ନହୁଆ ଛାନିଆ କାଲିଆ, ଆହୋ ବେଣୁଧର। ଆରେ ନହୁଆ ଛାନିଆ କାଲିଆ, ଆହୋ ବେଣୁଧର। କିଛି ଦିନ ପରେ ପୀରତି ଲାଗିବ ମଧୁର। ଭୁଲି ଯା ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ତୁଇ ଥରେ ବାକି ଆମର୍ କଥା ମାନିକରି ଯାଇକରି ଆଇନ୍ ଦିଅ ଗୋ, ପିଲା ହେ କଥା ମାନବା କେ? ହେ ପିଲା ଯାହାକେ କହୁଛ, ନାଇଁ, ନାଇଁ, ନାଇଁ। ସେଟା ଗୋପପୁର ରାଧା। ମୁଇଁ ଯଦି ମୋର୍ ମାଇ ବୋଲତି, ତ ଯଦି ଆଗରୁ ଜାନିଥିତି, ଇ ମା ପର କାଲି ପୁଇକେ କାକେ ଡାକ ଦେତି। ହଁ? ଆଗୋ, ସେମାନେ କାହାର ଘରର, କେନ୍ ପଡ଼ା, ତାକର ନାଁ କାଇନା ଟିକେ ପତା କରବ କା, ତମର ମନେ ମନେ ଜବରଦସ୍ତି। ହେଟା ତ କହୁଛେ, ହେଟା ତ କହୁଛେ ଗୋ, ହେଟା ତ କହୁଛେ କି ଯେ। ତୁମେ ଯେନ୍ ହିସାରେ ଇସାରା ଦେଲ, ହେଟା ଗୋପପୁର ସେ ରାଧା ବୃଷଭାନୁର ଝିଅ ହେଟା। ଅନ୍ୟ କିଏ ବୋଲୁଥିଲ କେଁ? ଆରେ ନହୁଆ ଛାନିଆ କାଲିଆ, ଆହୋ ବେଣୁଧର। କିଛି ଦିନ ପରେ ପୀରତି ଲାଗିବ ମଧୁର। ଭୁଲି ଯା, ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ, ହଁ। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତେ ହିନସ୍ତା, ହେବୁ ଭାବଗ୍ରାହୀ। ଇ କଥା ଜାନଲେ ଲୋକ୍ ହିନସ୍ତା କରବେ। ହଁ। କି ଔଷଧ ଏଡ଼େ ବଡ଼, ଏଡ଼େ ବଡ଼ ରଜା ଘରର ପିଲା ହେଇକରି ଇ କାମ ଯଦି କରବ ବେଲେ ଗୋପପୁରେ ଜାନଲେ କାଁ ବୋଲିକରି କହେବେ? ତୁମର ମା ବାପା ଆର୍ ବାଟ ଚାଲିବେ କାଏଁ, ମୁଡ୍ ଟେକି ପାରବେ କାଏଁ ଗୋ ବାବୁ, ଏ ତୁମେ ଇ ଚଲନ ଶିଖୁଛ? କିଛି ନାଇଁ ହୁଏ। ବରଂ ମତେ ପଛେ ବିହା ହେଇଯାଅ, ମୁଇଁ ହେଲେ କେ ଛି ପ୍ରଭୁ ରେ, ଏଇ କାଇଁ ଥିଲା ରେ ଆମର ଭାଗ୍ୟ ଏଇଟା ହେଇଛି। ମତେ ହେଲେ ଟିକେ ଆଡଜଷ୍ଟ କର। ତତେ ତ ମତେ ବୁଢ଼ା ଅସ୍କଟ ଲାଗ୍ସି ଗୋ। ଏ ମା, ବୁଢ଼ା ରିସ୍ମି ହଉଛନ୍ ଗୋ, ମୋରଟା ଫେର କେନ୍ ଆଡ଼େ କି ମିଦମା ବସି ପାକେ ନାଇଁ ହେଲା। ହେଟା ତ କହୁଛେଁ। ଆରେ ବଡ଼ ଘରର ପୁଅ କାଲିଆ, ଛୋଟ କାମେ ବାଇ, ଜାଣିଲେ ଜଗତେ ହିନସ୍ତା, ହେବୁ ଭାବଗ୍ରାହୀ। ଛାଡ଼ ଇ ଚଲନ ମଦନ ମୋହନ, ଛାଡ଼ ଇ ଚଲନ ମଦନ ମୋହନ, କିଛି ଦିନ ପରେ ପିରତି ଲାଗିବ ମଧୁର। ଭୁଲି ଯା, ରାଧାକେ ଭୁଲି ଯା, ମୋର୍ ସୁନା, ମୋର୍ କଥା ମାନି ଯା। ବାବୁ ଗୋ, ହଁ। ତୁମେ ଏଡ଼େ ବଡ଼ ରଜା ଘରର ପୁଅ ହେଇକରି, ହଁ, ଇ ଚଲନ ମାର୍ଗ ଯଦି ଶିଖବ ବେଲେ, ଇ ଗୋପପୁରେ ତୁମର ମା ବାପା ଜାନଲେ, ବାକି ଗୋପପୁରେ ଯେତ୍କି ଅଛନ୍ ଜାନଲେ କାଁ ବୋଲିକରି କହେବେ? ଆଗୋ, କେହେ କିଛି ନାଇଁ, ଅଚିନ୍ତା। ହଁ? ହଁ। ନାଇଁ ଗୋ ବାବୁ, ତୁମେ ଇ ଚଲନ ଛାଡ଼ି ଦିଅ ହେଲା, ମତେ ତ ହେଟା ଭଲ୍ ଲାଗେ। କାଏଁଥି ଲାଗି? ମା, ତୁମେ ରଜା ଘରର ପିଲା ହେଇକି ଯଦି କହ, ବରଂ ତୁମର ମା ବାପାକେ କହ ଯେ ଗୁଟେ ବିହା ପଛେ କରିଦେବେ ଗୋ ବାବୁ। ଆର୍ କାହିଁ ହେଉଛନ୍ ବୋଲେ ମତେ ହେଲେ ବିହା ହୁଅ, ମୁଇଁ ବୋଲେ ରାଜି ଅଛେଁ। ସଖା, ଦୂତୀ ଘରେ କାଁ ବୋଲଛନ୍? ଆରେ ତୁମର ମା ବାପାକେ ହେଲେ କହେ ତ ଯେ ତୁକାଲଟେ ଦେଖି ଦେତେ, କେ ଆଣୁ ରାଣୀ ଛାଡ଼ି କରି ଆର୍ ଦେତେ ତମକେ ବୋଲଛନ୍। ହୟ। ସଖା ହୋ, ଯାର୍ ଦ୍ୱାରା ଯେନ୍ କବାର୍ ହେସି, ତାହାକେ ସେଟା କୁହାଯାଏସି। ହଁ। ଆଗୋ ଦୂତୀ, ତାହେଲେ ଗୁଟେ କଥା ଗୋ। କାଣା ଗୋ ବାବୁ? ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ହେ ଦୂତୀ ଗୋ, ସ୍ୱର କରି କରି ମୁଇଁ। ହଁ, କହ ତ, କହ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ବିଲକୁଲ ନି। ଟୋଟାଲି ନାଇଁ। ଆହା। ମୁଟୁରୁ, ମୁଟୁରୁ, ମୁଟୁରୁ। ମା, ଏ ଭାଇ କେ କରମ ହେଲେ କଲା କା ଗୋ, ଲେହେଟି ହେଲେ ଘା। ଆରେ ମୁଲା, ମୁଲା ନି। ଆଗୋ, ଲେହେଟି କରି ଏନ୍ତା ହେଲେ ଘା କରିଦେଇଥିତା। ପିଲାର ମନ ଥଣ୍ଡା ହେଇଯିତା। ତୁଇ କାନୁ ମନ ମୁଲିଟା ଯେନ୍ ଦେଖସୁ, ଟୋଚୋ, ଟୋଚୋ, ହଁ। ସଖା, ଆଗୋ ଦୂତୀ। ଆରେ ଯାହାକେ ଦେଖିଛେ ତାହାକେ କହୁଛେ, ସ୍ୱର କରି କରି ମୁଇଁ, ଦୂତୀ ଗୋ, ସ୍ୱର କରି କରି ମୁଇଁ, ସଜନୀ, ସ୍ୱର କରି କରି ମୁଇଁ। ହଁ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ, ଲେହେଟି ଦେଖଲେ ନାଇଁ। ଦୂତୀ, ଆମେ ଉପର ଘାଟେ ଗାଧୁଥାଉଁ। ହଁ। ଆର୍ ମୋର୍ ମାଇ ଘରେ ତାମାନେ ତଲି ଘାଟେ ଗାଧୁଥାଉଁ। ହଁ। ଆମକେ ଟିକେ ଆଡ଼ ଆଖି ବି ଦେଖ ତ ନାଇଁ ଦେଖଲେ। ବିଲକୁଲ, ବିଲକୁଲ ନି। ଟୋଟାଲି ନାଇଁ। ତାହେଲେ କେନ୍ତା କଲ ଗୋ ବାବୁ? କେନ୍ତା ହେଲା ଜାନିଛ? କେନ୍ତା ହେଲା? ଆଗ ଛାଡ଼ି ଦେଇଥିଲେ ତଲି ପନତେ, ଛାଡ଼ି ଦେଇଥିଲେ ତଲି ପନତେ ରେ, ଛାଡ଼ି ଦେଇଥିଲେ ତଲି ପନତେ। କେନ୍ତା କରି କାଁ ଗୋ ବାବୁ? ହଁ। ଯେତେବେଲେ ଝର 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 ଝରଣା ପାଣି ମଧ୍ୟରେ, ହଁ, ମୋର୍ ମାଇ ଘରେ ପନତ କାନିକେ ଛାଡ଼ି ଦେଇଥାନ୍ ନା ହୋ ସଖା। ହଁ, ଯେ ସେନେ କେନ୍ତା? ଆମେ ଯେ ଟିଭି ଦେଖଲା ବାକି ଦେଖୁଛୁ। ଟିଭି ଦେଖଲା ବାକି ଦେଖୁଛା, ତାପରେ ମୁଇଁ ବୋଇଲେ କଲର ଟିଭି ଲାଗିଛେ ବୋଲିଥିବ ନି କେଁ? ଆଗୋ ଦୂତୀ, ଯେତେବେଲେ ସେହି ପନତ ଜାଗାରୁ ହୁଲି ଯାଉଥେ, ହଁ, କାଣା ହେଇଥିଲା ଜାନିଛ? କାଣା ହେଇଥିଲା ଗୋ? ଆଗୋ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହେ ଚାପରେ ଖେଲୁଥିଲେ ହେ ଦି ଝାଇଁ, ସତେ ଦେଖି ପାଇଛେ ମୁଇଁ। ଏ ମା। ଏ ମା, ଏଡ଼େ ଏଡ଼େ ଡାକେ। ଇ ମା ବୋ ଲଲିଆ, କାଁ ବୋଇଲେ ଜାନିଛ? କାଁ ବୋଇଲେ? ସଖା, ତୁମର ମାଇର ପନ ଥି ଯେନ୍ ଝୁରି ଝୁରା ଖେଲୁଛନ୍ ଛୁଆ ଛୁଆ ଝିମ୍ବ ଝୁରି। ହଁ। ଏନ୍ତା ବତରେ ଯଦି ଗୁଟେ ପାତଲ ଘଣ୍ଟା ହେତା, ୱା ଭାତ ନି କହନ। ଆଗୋ ଦୂତୀ, ଆରେ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହେଇଥିବା, ହେଇଥିବା, ହେଇଥିବା। ଚାପରେ ଖେଲୁଥିଲେ ହେ ଦି ଝାଇଁ, ସତେ ଦେଖି ପାଇଛେ ମୁଇଁ। ହେ ଯାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ। ହେ ଯାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ। ଆଗୋ ଦୂତୀ, ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ହଁ। ଦୂତୀ ଗୋ, ୱା, ୱା। ଏଠାଏ ଡାକି ଆନବ କେଁ ଯାଇ, ହେ ତାକେ ଭଲ ପାଉଛେ ମୁଇଁ। ଦେଖ ଗୋ, ଇ ଅସ୍କଟିଆ ପିଲାକେ। କାଁ ହେଲା ଯେ? ଡାକି ଆନବ ଘା ବୁଝେ, ଭଲ ପାଉଛୁଁ ବୁଲଛୁ। ଇ ଭାଇ ଭଲ ପାଇବାଟା ଯାଇଛେ ଗାଁ ରେ ମା। କାଣା? ମୁଇଁ ଭଲ ପାଇବାରେ ସୋର ନି ପାଏ। ତୁଇ କାଣା କେ ସୋର ପାଇବୁ? ହେ ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି। ଏଠାଏ ଡାକି ଆନବ କେଁ ଯାଇ, ତାକେ ଭଲ ପାଉଛେ ମୁଇଁ। ହଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ। ଦୂତୀ, ତାହେଲେ ତୁମେ ଟିକେ ଯାଇକରି ଯଦି ମୋର୍ ମାଇଁ ଘରକେ ଡାକି ଆନତ, ଆମର୍ ଘରେ ବୁଲି ବୁଲା ଖାଏତେ ଗୋ, ତାହେଲେ ମତେ ବି ଭଲ୍ ଲାଗତା କେଁ ବୁଝଛେ। ମାମୁଁ, କେନ୍ତା କରମି ଗୋ? ଏ, ଯିବୁ ଆର୍ ଆନିଦେବୁ। ର, ଆମର୍ ବୁଢ଼ାକେ ପଚରାସି ତାଲି। ମା, ଆମର୍ ବୁଢ଼ା ଆଇଛନ୍, ମୁଇଁ କାଁ ମୋର୍ ମନେ ମନେ ଯିମି? ହଁ, ପଚରଉଥା ତୋର୍ ବୁଢ଼ାକେ। ନା ଗୋ, ଯିମି, ଯିମି, ସତେ? ଯା ବାବୁ, ବୁଢ଼ାର୍ ମନକେ ବି ଯାଇଛେ। ହଁ, ବୁଢ଼ାକେ। ହେଲେ ଗୁଟେ କଥା ଗୋ ବାବୁ।